ໂອ້ ຕື່ນເຊົ້າມາມື້ນີ້ພີ່ນ້ອງເອີຍ ຝົນຕົກລິນໆເນາະ. ກຳລັງຝົນຕົກແຮງມື້ຄືນນີ້ແຫຼະພີ່ນ້ອງເອີຍ. ບັນຍາກາດຕອນເຊົ້າ ຊ່ວງ 6 ໂມງເຊົ້າພີ່ນ້ອງ ເຝົ້າເລົ້າເຂົ້າພີ່ນ້ອງເອີຍ. ທາງແມ່ຄົວກຳລັງຄົວຢູ່ຄົວກິນຕອນເຊົ້າ ໜຶ້ງເຂົ້າໜຶ້ງນ້ຳແລ້ວພີ່ນ້ອງເອີຍ ອຸ່ນແນວຢູ່ແນວກິນ. ເປັດໄກ່ກຳລັງຕື່ນອອກມາຫາຢູ່ຫາກິນພີ່ນ້ອງເອີຍ. ສຳບາຍດີ ສະຫວັດດີພໍ່ແມ່ພີ່ນ້ອງສູ່ຜູ້ຄົນທາງຝັ່ງໄທຝັ່ງລາວພີ່ນ້ອງ. ເຊົ້າມື້ນີ້ເນາະ ບ່າວກ້ອງຊິພາພໍ່ແມ່ພີ່ນ້ອງມາອັບເດດເບິ່ງເບ້ຍຢາງ 30 ວັນເນາະພີ່ນ້ອງເນາະ. ເປັນຢາງອັນຊຳຖົງ ເມື່ອວານບ່າວກ້ອງໄດ້ຕັດຫຍ້າຕັດໂຍງເນາະ ທຳຄວາມສະອາດເນາະ ຮອບໆບໍລິເວນບ່ອນທີ່ເຮົາລ້ອມຜ້າໄວ້ພີ່ນ້ອງເອີຍ. ເມື່ອວານບ່າວກ້ອງກໍຕັດນີ້ແຫຼະ ຕາມສວນຕາມຫຍັງນີ້ແຫຼະພີ່ນ້ອງ ທຳຄວາມສະອາດເນາະ. ເພາະວ່າມັນຮອດໜ້າຝົນແລ້ວພີ່ນ້ອງ ຝົນຕົກເນາະ ຢ້ານຍຸງ ຢ້ານງູຍ່ຽວກ່ຽວຄໍ ມັນມາໃກ້ເຮືອນໃກ້ຊານພີ່ນ້ອງເອີຍ. ດຽວບ່າວກ້ອງອັບເດດໃຫ້ເບິ່ງນຳກັນນະພີ່ນ້ອງເນາະ. ນີ້ພີ່ນ້ອງເອີຍ ຄັກແລ້ວວ່າຊັ້ນນີ້ເນາະ ຄັກແລ້ວ ຄັກແລ້ວ. ຖືວ່າມັນກຳລັງແຕກຍອດຕໍ່ໃບພີ່ນ້ອງເອີຍ ເປັນສອງສັດເນາະ ກຳລັງອອກສອງສັດແລ້ວພີ່ນ້ອງ. ນີ້ພີ່ນ້ອງເອີຍ ຄ່ອຍເຮັດຄ່ອຍຫາໄປພີ່ນ້ອງ ຄ່ອຍດູແລໄປ. ແຕ່ວ່າປີນີ້ນະ ດູແລຍາກອີ່ຫຼີເນາະ ດູແລຍາກຄັກເນາະພີ່ນ້ອງ. ແຕ່ວ່າຕອນຝົນຕົກມັນກໍອອກຍອດຕໍ່ໃບໄວພີ່ນ້ອງເອີຍ ແຕ່ເສຍດາຍພີ່ນ້ອງເອີຍ. ນີ້ ຍອດນີ້ເຫ່ຍ ດູແລເກືອບສ່ຳລູກສ່ຳຫຼານພຸ້ນແຫຼະພີ່ນ້ອງເອີຍ. ເດ້ ໂຕອອກຍອດຕໍ່ໃບກຳລັງເລີ່ມພີ່ນ້ອງເອີຍ. ຝົນຕົກ ມັນກໍມີນ້ຳຄ້າງພີ່ນ້ອງ ມັນກໍເລີຍເຮັດໃຫ້ຍອດອອກເລັວນະພີ່ນ້ອງເນາະ. ໂອ້ຍ ເຫັນແບບນີ້ແລ້ວກໍດີໃຈແດ່ພີ່ນ້ອງເອີຍ. ແຕ່ວ່າໄປເຫັນຂອງເຂົາເຈົ້າ ຄົນທີ່ມັນຕາຍໃນສວນເຂົາເຈົ້ານະ ໂອ້ຍ ເປັນຕາອີ່ຕົນເຂົາເຈົ້າ ບາງຄົນຕາຍ 400-500 ກໍມີພີ່ນ້ອງເອີຍ. ອັນນີ້ນີ້ເປັນ ທາງນີ້ເປັນພັນ 251 ພີ່ນ້ອງ ໃບໃຫຍ່ 251 ໃບນ້ອຍນີ້ເປັນ 1600 ພີ່ນ້ອງ 1600 ເນາະ. ບ່າວກ້ອງຈະສີດຈຸລິນຊີເນາະພີ່ນ້ອງເນາະ ປຸຍຈຸລິນຊີ ຄຸມໃບຈັກໜ່ອຍພີ່ນ້ອງ ຄຸມໃບຈັກໜ່ອຍ. ແລ້ວກະພວກມັນຮາກບໍ່ສົມບູນພີ່ນ້ອງເອີຍ ຮາກບໍ່ສົມບູນນະ ມັນກໍຕາຍໄປແນວນັ້ນພີ່ນ້ອງ. ສົມບູນ ພຸ້ນແຫຼະ ໃກ້ຊິລົງປູກເນາະພີ່ນ້ອງເນາະ ຈັ່ງຊິເລັ່ງອີກເທື່ອໜຶ່ງເນາະ. ເພາະວ່າຝົນກໍຍັງຕົກບໍ່ຕໍ່ເນື່ອງ ຍັງບໍ່ກ້າເອົາລົງປູກພີ່ນ້ອງ. ແລ້ວກະອັນໜຶ່ງບ່າວກ້ອງກະລອງ ມັນ ຖ້າວ່າໃສ່ຫຼາຍ ລອງປະໃຫ້ມັນກ່ອນພີ່ນ້ອງ ລອງປະມັນກ່ອນ. ບາງຄົນເພິ່ນບໍ່ຢາກໃຫ້ໃສ່ພຸ້ນແຫຼະ ບາງຄົນ ທີ່ແລ້ວບ່າວກ້ອງວ່າຊິບໍ່ໃສ່. ອີ່ຫຍັງເນາະນີ້ ໂອ້ ຄືຍອດຫັກແລ້ວນີ້. ນີ້ແຫຼະພີ່ນ້ອງເອີຍ ແນວສິ່ງທີ່ເຮົາແປກໆນີ້ນະ ທໍ່ຖືກບໍ່ຈັກ. ນີ້ພີ່ນ້ອງເອີຍ ມັນຫັກ ຍອດຫັກແນວນີ້ກໍເສຍເວລາອີກ ເພື່ອມັນຊິໃຫຍ່ເນາະ. ຕອນນີ້ກໍຕ້ອງລະມັດລະວັງເອົາ ແບບນີ້ເສຍຍອດ ຍອດມັນເສຍແລ້ວພີ່ນ້ອງ. ຖືກອັນຂອງແຂງເນາະ ເພາະວ່າຍອດມັນອ່ອນແລ້ວ ມັນຊິອັນນັ້ນໂລດພີ່ນ້ອງ ມັນຫັກແກະອອກໂລດເນາະ. ແຕ່ວ່າໜໍ່ແໜງມັນຊອດຂຶ້ນຫຼາຍຢູ່ພີ່ນ້ອງເອີຍ. ໂຕນີ້ຈະເປັນພວກມັນບໍ່ອອກພີ່ນ້ອງ ບໍ່ອອກ ບ່າວກ້ອງກໍເລີຍແຍກອອກ. ເມື່ອວານນີ້ທຳຄວາມສະອາດຂ້າງໆບໍລິເວນນີ້ ດີໃຈຢູ່ ມັນອອກຊ່ຳນີ້ເນາະພີ່ນ້ອງເນາະ. ອັນນີ້ກໍເຫັນໃນຫູໃນຕາເຮົາ ຖືວ່າໂອເຄຢູ່ພີ່ນ້ອງ. ບາງຄົນເພິ່ນກໍແນະນຳບ່າວກ້ອງໃຫ້ເອົາຜ້າອອກໄດ້ແລ້ວ ເພິ່ນວ່າໃຫ້ມັນທົນແດດທົນຝົນ ເພິ່ນວ່າ. ເພາະວ່າຊ່ວງໜຶ່ງນະ ມັນແດດມັນແຮງເນາະ ບ່າວກ້ອງກໍບໍ່ກ້າເອົາອອກພີ່ນ້ອງເອີຍ ເພາະວ່າມັນແດດແຮງ ແລ້ວຢ້ານໃບມັນຍຸບ. ເພາະວ່າຍອດມັນແຕກຍອດອອກມາ ມັນແທງຍອດອອກມາ ຢ້ານມັນຍຸບພີ່ນ້ອງເອີຍ ກໍເລີຍບໍ່ເອົາອອກນະພີ່ນ້ອງເນາະ. ຖ້າວ່າມັນໄດ້ແນວນີ້ກໍ ຖ້າວ່າຝົນຕົກແບບອາກາດແບບນີ້ນະ ຖ້າເຮົາຊິປ່ອຍຜ້າອອກ ຫຼືວ່າເຮົາຮື້ຜ້າອອກນີ້ ມັນກໍຄົງຈະເອົາອອກໄດ້ຢູ່ດອກພີ່ນ້ອງເອີຍ. ເພາະວ່າຊ່ວງໜຶ່ງນະ ບ່າວກ້ອງບໍ່ກ້າເອົາອອກອີ່ຫຼີ ມັນຮ້ອນແຮງນະພີ່ນ້ອງ ຄັນຍັງຄົນຍັງຊິຍຸບນະ. ພາສາຫຍັງພືດເຮົາເນາະພີ່ນ້ອງເນາະ. ບ່າວກ້ອງຍັງບໍ່ຢາກໃສ່ປຸ໋ຍຫຼາຍພີ່ນ້ອງ ເພາະວ່າໃສ່ປຸ໋ຍຫຼາຍຢ້ານຮາກມັນເປື່ອຍ ຢ້ານມັນເປື່ອຍແລ້ວມັນຕາຍ ມັນຍຸບຫັ້ນແຫຼະພີ່ນ້ອງເອີຍ. ບ່າວກ້ອງກໍໄດ້ ກໍເລີຍບໍ່ຢາກໃສ່ຫຼາຍ. ຖ້າວ່າໃສ່ຫຼາຍໆ ມັນຊິຂຶ້ນແຕ່ໃບເນາະພີ່ນ້ອງເນາະ ລຳມັນຊິບໍ່ອວບອີ່ມ ເພິ່ນວ່າ ລຳມັນຊິບໍ່ອວບອີ່ມ ມັນຊິຂຶ້ນແຕ່ໃບ ຂຶ້ນແຕ່ຍອດແຕ່ຫຍັງ ຍອດມັນຊັດ ປາດຕານີ້ຕົ້ນມັນບໍ່ອວບບໍ່ອີ່ມເນາະ. ບາງຕົ້ນເຮົາຈະເຫັນເນາະພີ່ນ້ອງເນາະ ບາງຊັດນີ້ເຮົາເຫັນນີ້ ມັນກຳລັງອວບຂຶ້ນນີ້ ຄືບ່າວກ້ອງຍັງບໍ່ໄດ້ເລັ່ງປຸ໋ຍມັນປານໃດ. ຖ້າເຮົາເລັ່ງປຸ໋ຍມັນຫຼາຍ ເລັ່ງປຸ໋ຍມັນຫຼາຍ ລຳມັນນີ້ ລຳມັນລ້ຽວ ລຳມັນລ້ຽວ ໃບມັນຫຼາຍຢູ່ ແຕ່ວ່າບັດຕານີ້ ສົມມຸດກາງໆໄປ ກາງໆໄປເນາະ ມັນຊິເຮັດໃຫ້ຕົ້ນລຳເຮົາແຫ້ງເຂົ້າເນາະພີ່ນ້ອງເນາະ ເພາະວ່າອາຫານທີ່ໄປບຳລຸງໃບ ມັນບໍ່ພຽງພໍເນາະພີ່ນ້ອງເນາະ. ຖ້າວ່າເຮົາໃສ່ສານເຄມີຫຼາຍເນາະພີ່ນ້ອງເນາະ ຖ້າວ່າໃສ່ປຸ໋ຍຫຼາຍ ເຮົາກໍປ່ອຍໄປຕາມທຳມະຊາດແດ່ເນາະພີ່ນ້ອງເນາະ ເພື່ອໃຫ້ມັນປັບສົມດຸນກັບອາກາດເນາະ ກັບສະພາບອາກາດໃຫ້ມັນມີຄວາມຕ້ານທານເນາະ. ຖ້າເຮົາໄປປ່ອຍມັນເກີນໄປ ຫຼືບຳລຸງມັນເກີນໄປ ມັນກໍຊິຂຶ້ນໃບ ຂຶ້ນຍອດຫຼາຍເກີນໄປ ສູງ ລຳລ້ຽວ ມັນບໍ່ເປັນຊົງພຸ່ມ ບັດຊັ້ນມັນຊິຍາກໃນການດູແລໃນມື້ຂ້າງໜ້າເນາະພີ່ນ້ອງເນາະ ກັບສະພາບອາກາດ ເທື່ອລົມແຮງ ຕົ້ນສູງມັນລົມແຮງ ມັນກໍຊິມີການເອັນການຫັກເກີດຂຶ້ນເນາະພີ່ນ້ອງເນາະ. ສົມມຸດ ແລ້ວກໍພວກຕົ້ນມັນບໍ່ແຂງແຮງພີ່ນ້ອງ ນອກຈາກເຮົາຈະປ່ອຍໃຫ້ມັນມີຄວາມແຂງແຮງ ມີຄວາມຕ້ານທານຂອງມັນເອງແດ່ເນາະພີ່ນ້ອງເນາະ. ອັນນີ້ຄືຄວາມທີ່ບ່າວກ້ອງໄປເບິ່ງມາ ສຶກສາມາເລັກໆນ້ອຍໆເນາະພີ່ນ້ອງເນາະ. ກະມີໂຕງາມແດ່ບໍ່ງາມແດ່ພີ່ນ້ອງເອີຍ ປະປົນກັນໄປ. ແຕ່ວ່າໂຕສົມບູນກະບໍ່ຮູ້ວ່າສົມບູນໜ້ອຍຫຼາຍສ່ຳໃດເນາະ. ຖ້າເບິ່ງໃນມື້ຂ້າງໜ້າ ດຽວບ່າວກ້ອງຊິອັບເດດໃຫ້ພີ່ນ້ອງເບິ່ງ ເບິ່ງອັນຜົນມັນຊັດໆກ່ອນພີ່ນ້ອງເອີຍ ຜົນຊັດໆພຸ້ນແຫຼະ. ໃກ້ຊິລົງນາພຸ້ນແຫຼະ ບ່າວກ້ອງຈັ່ງຊິໄດ້ລົງໄປຫາຂຸດຫຼຸມ ຕຽມຫຼຸມປູກພີ່ນ້ອງເອີຍ. ຢາກໃຫ້ມັນຊັດອີກຈັກຊັດໜຶ່ງນະພີ່ນ້ອງ ໃຫ້ມັນເປັນຈັກ ມີໂຕສອງຊັດສາມຊັດແດ່ນະ. ອັນນີ້ມັນຍັງມີສອງຊັດ ສອງຊັດ ຊັດດຽວຫັ້ນນະພີ່ນ້ອງ. ເພື່ອເຮົາປູກອີກໃຫ້ມັນເປັນສາມຊັດຫັ້ນນະ ເພື່ອເຮົາຊິມີການດູແລງ່າຍ ເພາະວ່າສາມຊັດມັນຊິດູແລງ່າຍພີ່ນ້ອງ. ມັນໃຫຍ່ມັນໂຕ ແລ້ວເຮົາກໍຊິໄດ້ຈັດສັນຖືກກັບທີ່ທາງທີ່ເຮົາຈະປູກເນາະພີ່ນ້ອງເນາະ ວ່າດິນໂຕໃດມັນເໝາະສົມກັບໂຕໃດເນາະພີ່ນ້ອງເນາະ. ນີ້ກໍຄືວ່າໂອເຄຢູ່ດອກພີ່ນ້ອງ. ບ່າວກ້ອງຍ້າຍຈາກຈຸ້ມລະສາມ ຈຸ້ມລະສີ່ເນາະ ແບ່ງມາເປັນສອງ ບັດນີ້ສອງອັນພີ່ນ້ອງ ສອງແຖວ ສອງຖົງ. ເພາະວ່າບໍ່ຮູ້ວ່າຮາກໜ້ອຍຫຼືຮາກຫຼາຍນີ້ພີ່ນ້ອງ. ໂຕມັນຕາຍນີ້ໜ້າຊິເປັນພວກຮາກໜ້ອຍ ຮາກມັນເປື່ອຍ ບາງທີເຮົາກໍລົດນ້ຳບໍ່ພຽງພໍມັນເນາະພີ່ນ້ອງເນາະ ມັນກໍເລີຍຕາຍ. ຕອນນີ້ກໍຝົນຕົກລິນໆ ພີ່ນ້ອງເອີຍ ຕົກລິນໆກໍໂອເຄຢູ່ດອກເນາະ. ນີ້ຄັກຢູ່ພີ່ນ້ອງ ຕອນນີ້ເນາະ ຄັກຢູ່. ຖືວ່າປີນີ້ນະ ຢາງມັນແພງເນາະພີ່ນ້ອງນະ ກະລຳພັນກະແພງພີ່ນ້ອງ. ພວກເບ້ຍເຮົາມາປູກກະແພງພີ່ນ້ອງເອີຍ ປີນີ້ຄືວ່າຍາກແຮງເນາະ. ນີ້ແຫຼະພີ່ນ້ອງ ດຽວເບິ່ງບັນຍາກາດນຳກັນ. ເບິ່ງຈັ່ງຊີ້ຄືງາມຫູງາມຕາເດ້ພີ່ນ້ອງເອີຍ ເພາະວ່າຝົນຕົກໃສ່ແລ້ວມັນເບິ່ງມັນຄືຂຽວ ເບິ່ງຄືງາມແດ່ຈັກໜ່ອຍເນາະ ເພາະວ່າມັນກະແທງຍອດອອກມາຫຼາຍ. ກຳລັງສອງຊັດນັ້ນແຫຼະພີ່ນ້ອງເອີຍ ນີ້ກຳລັງສອງຊັດນີ້ ເພາະວ່າບ່າວກ້ອງກໍ ອັນ ຊິປ້ອງກັນແມງໄມ້ນຳເນາະ ແຕ່ວ່າເລື່ອງແມງໝອກແມງໄມ້ບໍ່ຄ່ອຍປານໃດດອກພີ່ນ້ອງ ຢ້ານແຕ່ເຊື້ອລາເນາະ ຢ້ານແຕ່ເຊື້ອລາລົງຮາກລົງຕົ້ນມັນເນາະພີ່ນ້ອງເນາະ. ມັນຈະເຮັດໃຫ້ຕາຍງ່າຍ ເພາະວ່າມັນມີພູມຕ້ານທານໜ້ອຍແຮງຢາງເຮົາ ເພາະວ່າກໍເປັນປີແລກດ້ວຍນຳພີ່ນ້ອງເອີຍ ເຮົາກໍຍັງບໍ່ທັນເກັ່ງ ເຮົາບໍ່ທັນໄດ້ສຶກສາອີ່ຫຍັງເນາະ ມີແຕ່ພວກຊ່ວງຊິປູກພຸ້ນແຫຼະ ການບຳລຸງຕ່າງໆນານາ ວ່າມັນຊິເປັນລັກສະນະແນວໃດ. ອີ່ຫຍັງຄືຫັກລົງອີກແລ້ວນີ້ ໂອ້ຍເນາະ ມັນເປັນອີ່ຫຍັງນີ້ພີ່ນ້ອງເອີຍ ຫັກລົງອີກແລ້ວ. ໝາແລ່ນມາຜ່າແລ້ວນີ້ ຫັກລົງອີກແລ້ວພີ່ນ້ອງເອີຍ. ນີ້ພວກນີ້ເຕາະ ຍອດມັນແຕກຂຶ້ນແລ້ວພີ່ນ້ອງເອີຍ ຍອດມັນແຕກຂຶ້ນຫຼາຍແຮງ ແນວນີ້ ຄັກຢູ່ພີ່ນ້ອງເອີຍ ຄັກຢູ່ແບບນີ້ ໃບກໍຂຽວ ສວຍສົດງົດງາມຢູ່ດອກພີ່ນ້ອງເອີຍ. ເອົາ ໂອເຄພີ່ນ້ອງ ມາເບິ່ງນຳກັນ ດຽວບ່າວກ້ອງຈະອັບເດດໃຫ້ເບິ່ງອີກພີ່ນ້ອງເອີຍ. ມື້ນີ້ໄດ້ສ່ຳນີ້ພີ່ນ້ອງ 3 ເດືອນແລ້ວນີ້ ແຕ່ວ່າມັນກຳລັງປົ່ງ ປົ່ງຫຼາຍແຮງເນາະ.